ອ້າວ ລ້າງ ລ້າງ ເສັດງານແລ້ວກໍ ເບິ່ງພຸ້ນ ເບິ່ງເຈົ້າຂອງວັນເກີດພີ່ນ້ອງ ຊົງໂລງເຊັງເລງ. ສະບາຍດີອີກຮອບເດີຈ້າພີ່ນ້ອງຈ້າ ສະບາຍດີເບິດສຸຄົນສຸຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ສອງພໍ່ລູກ ສອງພໍ່ລູກຊ່ອຍກັນຈ້າ ນະ ກິນໄວ້ແຕ່ມື້ຄືນພີ່ນ້ອງ ຕື່ນເຊົ້າມາກໍໃຫ້ເພິ່ນມາຈັດການຈ້າ ງານຂອງເພິ່ນເນາະ. ມື້ຄືນເລີກກັນຈັກໂມງຈັກຍາມ? ເກືອບທ່ຽງຄືນ ເກືອບທ່ຽງຄືນ. ປ້າ ແມ່ກັບພໍ່ບໍ່ສົນລະຈ້າ ເຈ້ໆ ເພິ່ນກັບ ປ້າບົວກໍເຂົ້າໄປນອນ ນ້ອງບອຍກັບເພື່ອນນັ່ງຫຼິ້ນກັນ. ຮະ ໄປສົ່ງນ້ອງເທບອີກ. ເອີ ກໍແມ່ນແລ້ວ ຢູ່ໄກ ນ້ອງເທບຢູ່ໄກກວ່າໝູ່ ທາງປ່ຽວເດ້. ເອີ ແມ່ນແຫຼະ ຕ້ອງເບິ່ງແຍງກັນນັ້ນແລ້ວ ໄປສົ່ງກັນ. ເຈ້ມາລາກໍເມືອມື້ຄືນ. ຮະ? ເມືອ ເມືອນຳກັນບໍ່? ເອີ ເອີຍ ເຈ້ມາລານະຢູ່ນຳບໍ່ມື້ຄືນນີ້ນະ? ບໍ່ ເຂົ້າໄປນອນເຈົ້າ. ເອີ ບັດເມືອລະເມືອນຳ. ເອີ ລາວເມືອ ເມືອເດ້. ເຂົາບອກບໍ່ຢ້ານ ແຕ່ວ່າຢ້ານຫົວຜົວນີ້. ມັນເປັນພາບຕິດຕາ ລາວເວົ້າຢູ່ມື້ຄືນນີ້ ເພາະວ່າມັນເປັນພາບຕິດຕາລາວ. ເອົາ ອັນທີ່ເຂົາ ອັນ ມັນຊິມີບ້ານເຮືອນສອງສາມຫຼັງຢູ່ໃນຫົວຂົວນີ້ພີ່ນ້ອງ ຫົວຂົວຂ້າມຫ້ວຍບ້ານປ້າບົວນີ້ນະ ແລະ ອັນ ໃນຫັ້ນນະ ເພິ່ນເສຍຊີວິດຫັ້ນເດ້ ແລະ ເພິ່ນມາເຜົາຢູ່ໃນຫົວຂົວນັ້ນນະ ເຜົາສົບນັ້ນ. ເຈ້ມາລາລະພັດມາອີ່ຫຍັງບາດນີ້ນະ ພໍດີເລີຍ ມາຕອນຫົວຄ່ຳ ແຕ່ວ່າສົບກໍຍັງບໍ່ທັນໄດ້ໄໝ້ເບິດເດ້ພີ່ນ້ອງ. ແລ້ວເພິ່ນວ່າເພິ່ນມາແລ້ວເພິ່ນເຫັນແບບວ່າຄໍລໍຢູ່ຫັ້ນນະ ຍັງບໍ່ທັນໄດ້ລຽບຮ້ອຍຫັ້ນນະພີ່ນ້ອງ. ເອີ ເພິ່ນຍັງເຫັນແບບວ່າເປັນພາບຕິດຕາເພິ່ນຫັ້ນເດ້. ບ້ານປ້າບົວວ່າກອງຟອນຫັ້ນເດ້ ກອງຟອນຍັງບໍ່ມອດນະ. ເພິ່ນຜ່ານມາທຸລະຂອງເພິ່ນພໍດີ ແລ້ວເພິ່ນເຫັນ ແລ້ວເພິ່ນເປັນພາບຕິດຕາຂອງເພິ່ນ ແລ້ວເພິ່ນຢ້ານແບບວ່າຫຼອນມາເລີຍຫັ້ນເດ້. ຄັນກາຍມາໃນຫັ້ນແລ້ວເພິ່ນຊິແບບວ່າ ພາບໂຕນັ້ນນະ ມັນຊິຜຸດຂຶ້ນມາໃຫ້ເພິ່ນແບບຮູ້ສຶກຂົນລຸກຂົນຫຍັງນະ ເພິ່ນເລີຍບໍ່ກ້າກັບມື້ຄືນນີ້ພີ່ນ້ອງ. ເຈ້ອຳມາລາ ເວົ້າເຖິງເຈ້ອຳມາລາ ພໍດີກັບພວກນ້ອງບອຍໄປສົ່ງນ້ອງເທບ ກໍຜ່ານບ້ານເຈ້ອຳມາລາພໍດີເນາະ ກໍຖືໂອກາດໄປສົ່ງລາວເລີຍມື້ຄືນນີ້ເບາະ. ເອີ ກໍດີແຫຼະລູກ. ແມ່ກັບພໍ່ບໍ່ສົນແລ້ວຈ້າ ນອນມື້ຄືນນີ້ນະ ລົມກໍໜາວເນາະ ໜາວ ລົມກໍແຮງມື້ຄືນນີ້ນະ. ບັດມື້ນີ້ປ່ຽນໄປອີກແບບແລ້ວໄດ໋ນີ້ນະ ມື້ນີ້ອາກາດນະ ອຸ່ນຂຶ້ນມາແຕ່ເຊົ້າອີກລະ. ສ່ວນລຸງພອນກໍທັກທາຍໜ້ອຍຊິຄະ ລຸງພອນ. ສະບາຍດີພີ່ນ້ອງ. ຂະມັກຂະເໝັ້ນກັບອັນງານລູກແທ້ ລຸງພອນລາວເອົາໃຈໃສ່ແທ້ເດ້ພີ່ນ້ອງເອີຍນີ້. ພໍດີກັບລາວກໍບໍ່ໄດ້ທັນໄດ້ເຂົ້າຮົ້ວເຂົ້າສວນລາວມື້ນີ້ ເອົານ້ຳເຂົ້າແລ້ວ ຊິໄປປູກແຄນຕາລູບ ປູກແຄນຕາລູບກໍປູກຊ່ວງບ່າຍເດ້ວະ ກັບມັນແກ້ວ ປູກຊ່ວງບ່າຍ. ມື້ນີ້ລະ ມື້ນີ້ວັນປູກ ວັນພະฤຫັດແມ່ນແຕ່ວ່າ ດີລະ ຫາກິນເຂົ້າເຊົ້າ ພໍດີກັນແຖວໜຶ່ງ ແຄນຕາລູບ ຫາກິນເຂົ້າກິນນ້ຳຕອນເຊົ້າ ລອງເບິ່ງເທື່ອມັນໄດ້ກິນພີ່ນ້ອງ. ໝົດແນວກິນນະ ເທື່ອມັນໄດ້ກິນວ່າ ກະເທີນໄປເຮັດແຫຼະ ປູກປະປູກຖິ້ມໄວ້ຫັ້ນແຫຼະ ໝົດທຸກສິ່ງທຸກຢ່າງແຫຼະ. ອັນໃດທີ່ເຮົາມັກກິນເຮົາກໍປູກ ຂາຍກໍໄດ້ກິນເນາະ ຄອບຄົວນີ້ເນາະພີ່ນ້ອງ ເຮົາບໍ່ໄດ້ຊື້ເພິ່ນ. ໂດຍ ວ່າກິນ ປັນພີ່ປັນນ້ອງກິນ ບໍ່ໄດ້ຂາຍກະ ນ້ອງບອຍກໍດີໃຈຍິ້ມປຸ້ຍໆເດ້ ເອື້ອຍພັດຊາຄົນສວຍເພິ່ນກັນ ຈັດວັນ ຖາມວ່າເພິ່ນນັ້ນແຫຼະພີ່ນ້ອງ ຈັດວັນເກີດໃຫ້ນ້ອງບອຍນະ ເພາະວ່າປ້າບົວວ່າຊິບໍ່ຈັດແລ້ວເດ້ ພໍດີເພິ່ນກະເນາະ ຄວາມຮັກຄວາມແພງ ກໍຂອບຄຸນຫຼາຍໆເດີ ຄຸນພັດຊາ ທີ່ຮັກແພງເອັນດູນ້ອງບອຍ ໃຫ້ມີສຸຂະພາບເຂັ້ມແຂງເດີ ລ່ຳລວຍລ່ຳລວຍໄປເລື້ອຍໆເດີ ຄຸນພີ່ນ້ອງບອຍກັນ ພີ່ສາວກໍຮັກແພງກັນຕະຫຼອດໄປເດີ ຄິດຫຍັງທຳຫຍັງກໍຂໍໃຫ້ຈະເລີນຮຸ່ງເຮືອງໄປໜ້າເດີ ຈະເລີນຮຸ່ງເຮືອງໃນໜ້າທີ່ການງານ ຄ້າຂາຍງານ າຍມືໄປເວົ້າອີ່ຫຍັງກະໃຫ້ມີຄົນເຊື່ອຄົນຖືເດີພີ່ນ້ອງເອີຍ. ສ່ວນນ້ອງບອຍກະໃຫ້ເປັນທີ່ຮັກຂອງພີ່ນ້ອງທຸກຄົນຕະຫຼອດໄປນັ້ນລະ. ປ້າບົວກະຊິພະຍາຍາມອົບຮົມສັ່ງສອນລູກໄປແນວນີ້ແຫຼະພີ່ນ້ອງ. ແຕ່ກະເນາະ ກະຖືວ່າໂອເຄຢູ່ຈ້ະ ລູກໆຂອງປ້າບົວກະຖືວ່າໃຊ້ໄດ້ຢູ່. ກະບໍ່ຄ່ອຍນອກລູ່ນອກທາງປານໃດດອກ ແຕ່ກະຊິມີດື້ແດ່ຕາມພາສາໄວລຸ້ນເພິ່ນນັ້ນແຫຼະຈັກໜ້ອຍພີ່ນ້ອງ. ຍາມເພິ່ນດື້ເພິ່ນກະດື້ຢູ່ໃດ໋ພີ່ນ້ອງ ເພິ່ນດື້ໆ ຍາມເພິ່ນດື້ ແມ່ນບໍ່? ຍາມດື້ກະ ອັນ ແມ່ ຍາມດື້ກະຄືຍາມເພິ່ນຢາກໄປຫາໝູ່ຫາເພື່ອນເພິ່ນນັ້ນແຫຼະພີ່ນ້ອງ. ປ້າບົວກະບໍ່ຢາກໃຫ້ໄປເດ້ ຄວາມຮັກຄວາມຫ່ວງເນາະ ຂີ່ລົດຂີ່ລາ ເພິ່ນແຕ່ກະຈັ່ງວ່າແຫຼະ ໄວລຸ້ນເນາະພີ່ນ້ອງ. ຍາມເພິ່ນດື້ວ່າ ແມ່ວ່າຢ່າໄປນະລູກ ເພິ່ນກະໄປ ລອຍໄປແປັດໄປໜ້ອຍໜຶ່ງ ແນວນີ້ຫັ້ນເດ້. ແຕ່ສ່ວນຫຼາຍກະໝູ່ເພື່ອນເພິ່ນຫັ້ນແຫຼະຊິມາຫາ ເພາະວ່ານ້ອງບອຍກັບນ້ອງບິກກະຢ່າງທີ່ນ້ອງເຫັນນັ້ນແຫຼະ ເພິ່ນກະຄ່ອນຂ້າງມີແນວເຮັດຢູ່ໃນເຮືອນໃນຊານ ແມ່ກັບພໍ່ເອົາພາລະໃຫ້ເຮັດເດ້ ຂາຍເຄື່ອງຂາຍຂອງນີ້ລະຈ້ະ ຫາວຽກໃຫ້ລູກເຮັດ ຈັ່ງຊິບໍ່ໄດ້ໄປຊຸມນຸມອັນກັນປານໃດເນາະ. ມີແນວເຮັດຢູ່ເຮືອນຢູ່ຊານກະ ເພິ່ນກະຢູ່ກະດີໄປອີກແບບໜຶ່ງພີ່ນ້ອງ. ເຖິງວ່າປ້າບົວເຮັດຮ້ານນ້ອຍໆ ແຕ່ປ້າບົວກະບໍ່ເລີກບໍ່ເຊົາ ເຮັດໄປເລື້ອຍໆ ພໍໃຫ້ລູກມີແນວເຮັດ ພໍໃຫ້ລູກຢູ່ເຮືອນເນາະ. ເນາະ ຂັດໄປລຸງພອນ ຂັດໄປ. ບໍ່ມີຕົວເລກເນາະ. ຂັດເອົາ ຂັດເອົາລາງວັນທີໜຶ່ງວ່າລຸງພອນ ວ່າລາວຊິຂັດເອົາລາງວັນທີໜຶ່ງ. ສະຫຼອງ ສະຫຼອງໂລດບໍ່? ຈວດ ໄປເປີດໄຟກະປິບກະປັບ ສະຫຼອງຕ້ອນຮັບປີໃໝ່ຢູ່ສວນພຸ້ນໂລດເນາະ. ຄັນໄດ້ລາງວັນທີໜຶ່ງ ໂອ້ ແມງເຕົ່າທອງບິນຍາວໆໆໆໂລດ. ເປັນແນວໃດ? ເປັນແນວໃດລຸງພອນວ່າ ມັນຄືຫາຍາກແທ້ເງິນນີ້ເນາະ ຍາກແທ້ໆ ເງິນຄຳກຳແກ້ວນີ້. ເສັດແລ້ວກະຊິພາລູກພາເຕົ້າຫາກິນເຂົ້າກິນນ້ຳແລ້ວຈ້ະພີ່ນ້ອງ. ກິນກະສົງໄສຊິອັນອາຫານອັນເກົ່າຫັ້ນລະ ມື້ຄືນນີ້ລະ ເພາະວ່າຂະໜົມຈີນຍັງເຫຼືອພີ່ນ້ອງ ນ້ຳແຈ່ວໝ້ຽງຂະໜົມຈີນກະຍັງເຫຼືອຢູ່ ຊິກິນອັນນັ້ນລະຈ້ະ. ກິນກັນງ່າຍໆໂລດ ແຕ່ບໍ່ເຮັດໃໝ່ ແຕ່ບໍ່ມີແນວເຮັດ ໃນຕູ້ບໍ່ໄດ້ມີ ລໍພຸ້ນລະວັນເສົາ ວັນເສົາຈັ່ງໄປຕະຫຼາດໃໝ່. ຕອນເຊົ້ານີ້ກະກິນຫຍັງກະກິນໄປກ່ອນເນາະ. ນ້ຳແຈ່ວຫວານນັ້ນ ພັນຂະໜົມກະບໍ່ເຫຼືອຫຼາຍເຕີບ ເພາະວ່າກະຊິພາລູກອັນນັ້ນແຫຼະ ເອົາໝ້ຽງຜັກໝ້ຽງຫຍັງ ຮຽບຮ້ອຍ ຮຽບຮ້ອຍ. ຊິມີອະໄລຍະຮ່ວມດ້ວຍຊ່ວຍກັນເນາະ. ນີ້ແກ້ວມັນຂະໜາດປານນີ້ ນັ້ນ ຮ່ວມດ້ວຍຊ່ວຍກັນ ແປັບດຽວກໍເສັດ ຮຽບຮ້ອຍແລ້ວ. ເສັດແລ້ວ ມາ ລາປ້າລາລຸງ ອຳລາ ເອົາຈອກໄປໄວ້ກ່ອນ. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ກັນຄລິບໜ້າຈ້າ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວ. ຍາມອອກມາທາງພີ້ ມັນແດດສ່ອງພີ່ນ້ອງ. ໄປແລ້ວຈ້າ ສະບາຍດີພີ່ນ້ອງ. ສະບາຍດີປ້າລຸງ. ສະບາຍດີ.